ຊາວຂະເໝນຮ້ອງໄຫ້ຮົ່ມ ເມື່ອໄທປະກາດປິດດ່ານໄວກວ່າກຳນົດ. ແລະ ອີກເລື່ອງໜຶ່ງເນາະ ນັ້ນກໍຄື ຄົນໄທແຕ່ງໂຕລອກລຽນແບບຊາວກຳປູເຈຍຄົນໜຶ່ງທີ່ເພິ່ນເປັນອິນຟູຄືກັນເນາະ ແຕ່ວ່າເພິ່ນໃສ່ຊຸດທະຫານ ແລ້ວໄປບໍລິຈາກເຄື່ອງເນາະ. ຄົນໄທເພິ່ນກໍເຮັດໃຫ້ຊາວກຳປູເຈຍຄົນນັ້ນຊຸນວ່າແຕ່ງໂຕລໍ້ລຽນເພິ່ນ ທັງທີ່ເພິ່ນນະບໍ່ຈັກເຄມສາລະພັດ ສາລະພັດສາລະຢ່າງຂອງຄົນໄທ ໄທເຂົາກໍຍັງບໍ່ໄດ້ວ່າອີ່ຫຍັງເນາະ ແຄ່ແຕ່ງໂຕຊື່ໆກໍບໍ່ໄດ້ເນາະ ເຮັດໃຫ້ໝໍລຳສາວດອກເໝີຍຂອງເຮົາເນາະ ສາວໝໍລຳຄົນໜຶ່ງອອກມາເດືອດຄືກັນນະຈ້າ. ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ. ມື້ນີ້ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍແລ້ວຄ່ະ ພົບພໍ້ກັນວັນພຸດນະຄະ ພີ່ໆ FC ຂາເນາະ. ທຸກຄົນຂາເນາະ ອອນກະໄດ້ເຫັນເນາະ ອອນກະໄດ້ເຮັດຄລິບກ່ຽວກັບກຳປູເຈຍຫຼາຍ ແຕ່ວ່າອອນກະຍັງງົງທີ່ວ່າ ບາງຄົນກະຍັງຄິດຢູ່ສະເໝີເນາະວ່າ ເອີຍ ວ່າໂຕເອງນີ້ເກັ່ງ ວ່າໂຕເອງຈັ່ງຊັ້ນຈັ່ງຊີ້ເນາະ ສຸດທ້າຍທາງໂຕເອງຫັ້ນແຫຼະເນາະ ທີ່ໄປເຮັດໃຫ້ຄົນອື່ນຢາກເຮັດຕາມຫັ້ນນະ. ສຳລັບອອນຄິດວ່າ ມັນກະຄືນີ້ ມັນກະ ຄົນແຕ່ງຄືກະຊິເຫັນເປັນຫຍັງເນາະ ແລະກະປະກາດປິດດ່ານກໍເຊັ່ນກັນນະ. ຄົນໄທເນາະ ເຂົາປະກາດປິດດ່ານ ເວົ້າງ່າຍຄືເຂົາປະກາດປິດ ເປີດປິດໃຫ້ເວລາເປັນກຳນົດຫັ້ນນະ ແບບວ່າບໍ່ໃຫ້ອັນມັນເກີນໄປຫັ້ນນະ ເພາະວ່າຕອນນີ້ທາງຕາມແນວຊາຍແດນຕ່າງໆເນາະ ເຂົາກະເດືອດຮ້ອນກັນໄປເບິດຫັ້ນນະ ແບບຕາມຊາຍແດນ ແນວຊາຍແດນຕ່າງໆ ເຂົາ ບາງຄົນເຂົາໄປຫາຢູ່ຫາກິນຫັ້ນນະ ເຂົາອາໄສຢູ່ຫັ້ນ ເຂົາກະໃຊ້ຊີວິດລຳບາກເນາະທຸກຄົນ. ແຕ່ກະບໍ່ເປັນຫຍັງເນາະ ທະຫານໄທເນາະ ເພິ່ນກະຢູ່ຕາມຊາຍແດນທຸກຊອກທຸກມຸມຄືເກົ່າຄືເດີມນະ ເພິ່ນຮັກປະຊາຊົນເພິ່ນ ເພິ່ນຮັກພື້ນແຜ່ນດິນເພິ່ນ ເພິ່ນພ້ອມທີ່ຈະປົກປ້ອງຕາມແນວຊາຍແດນຂອງໄທ ບໍ່ໃຫ້ໃຜມາລຸກລານໄດ້ນັ້ນເອງເນາະ. ທຸກຄົນຂາ ເວົ້າຫຼາຍເນາະ ດຽວເຮົາໄປເບິ່ງຄລິບ ຄລິບໜຶ່ງນະ ຄລິບທີ່ວ່າຊາວຂະເໝນຮ້ອງໄຫ້ ຮ້ອງໄຫ້ລະຫົ່ມເນາະ ທີ່ວ່າໄທປິດດ່ານ ເພາະບໍ່ສາມາດທີ່ຈະເຂົ້າໄທໄດ້ໄວອີກເນາະ. ເວົ້າງ່າຍຄືເຂົ້າໄທໄດ້ເຫິງຫັ້ນນະ ຄືເຂົາເປີດປິດຕາມເວລາເນາະ ເຂົາບໍ່ໄດ້ເປີດປິດແບບເວລາອັນນີ້. ດຽວເຮົາໄປເບິ່ງຄລິບສັ້ນໆກັນເລີຍຈ້າ. 5:30 ມອງແສ ບັດໂຊອອກ. ຈັ່ງໃດກັນແດ່ທຸກຄົນ ຫຼັງຈາກໄດ້ຮັບຊົມຮັບຟັງຄລິບເນາະ ຄວາມຄິດອອນນະ ບອກເລີຍວ່າຈະຮ້ອງໄຫ້ຫຼືອັນນີ້ກໍແລ້ວແຕ່ເນາະ ແຕ່ວ່າຄົນໄທເຂົາກໍເຮັດຕາມລະບົບລະບຽບຂອງເຂົາຫັ້ນນະ ເຮົາກໍຕ້ອງຍອມຮັບສິ່ງທີ່ມັນເກີດຂຶ້ນນະທຸກຄົນ. ກໍແມ່ນຢູ່ວ່າທັງສອງປະເທດເນາະ ໄປມາຫາສູ່ກັນສະດວກສະບາຍແຕ່ກ່ອນເນາະ ແຕ່ວ່າປັດຈຸບັນນີ້ນະທຸກຄົນ ເຂົາເປີດປິດດ່ານກະດີຢ່າງໜຶ່ງໃດ໋ ເພາະວ່າອອນໄດ້ຍິນຂ່າວວ່າເໝືອນວ່າປອຍເປດທາງບ່ອນພະນັນອີ່ຫຍັງນະ ເສຍຫາຍຫຼາຍລ້ານເລີຍແຫຼະ ເພາະວ່າເຮັດໃຫ້ຄົນໄທ ຫຼືວ່າຫຼາຍໆຄົນເນາະ ບໍ່ສາມາດທີ່ຈະເຂົ້າໄປໄດ້ເນາະ. ບໍ່ໜຳຊ້ຳນະທຸກຄົນເນາະ ເຂົາກະ ຖ້າແບບມັນມີເລື່ອງອີ່ຫຍັງຂະໜາດກັນນີ້ ກະອາດຈະຕັດເນັດຕັດໄຟເລີຍໄດ໋ເນາະ ຄືສາມາດຕັດເນັດຕັດໄຟໄດ້ເລີຍ ເພາະວ່າໄທເຂົາກະມີລາຍໃຫຍ່ຢູ່ແລ້ວນະ ເຂົາສາມາດສັ່ງການໄດ້ ເຂົາແຄ່ບໍ່ເຮັດຊື່ໆເນາະ. ອັນນີ້ຄືອອນເຂົ້າໃຈຢູ່ແລ້ວ ອອນຮູ້ຢູ່ແລ້ວວ່າເຂົາສາມາດສັ່ງການໄດ້ເນາະ ແຕ່ເຂົາທະນຸຖະໜອມນ້ຳໃຈຂອງອີກຝັ່ງເພື່ອນບ້ານຊື່ໆເນາະ ເຂົາທະນຸຖະໜອມມານະທຸກຄົນ. ອັນນີ້ຄືອອນເຂົ້າໃຈເລີຍວ່າ ເຂົາທະນຸຖະໜອມ ບໍ່ຢາກເຮັດອີ່ຫຍັງທີ່ມັນຮຸນແຮງ ຢາກເຈລະຈາທີ່ມັນດີທີ່ສຸດ ເປັນຜົນດີທີ່ສຸດ ແບບບໍ່ສົ່ງຜົນກະທົບທັງສອງຝ່າຍຫັ້ນນະເນາະ. ແຕ່ຄືເວົ້າເລີຍທຸກຄົນ ເຮັດແບບນີ້ເນາະ ກະເຮັດໃຫ້ພວກແກັງຄໍເຊັນເຕີທັງຫຼາຍເນາະ ບໍ່ມີລາຍໄດ້ນະ ເພາະວ່າເປີດປິດຕາມກຳນົດເວລາເນາະ ເປີດປິດແບບເວລາໜ້ອຍລົງຫັ້ນນະ ບໍ່ຫຼາຍຂຶ້ນຄືແຕ່ກ່ອນ. ແຕ່ກ່ອນຊິປະມານ 4 ທຸ່ມບໍ ເປີດ 6 ໂມງ ເປີດ 6 ໂມງ ປິດ 4 ທຸ່ມ. ປັດຈຸບັນນີ້ອາດຈະເປີດແບບ 7-8 ໂມງ ຫຼືວ່າ ແລ້ວກະປິດອາດປະມານທຸ່ມໜຶ່ງບໍ ຫຼື 2 ທຸ່ມເນາະ ເພິ່ນເວົ້າງ່າຍຄື ອັນນີ້ເວລາຂຶ້ນອີກເນາະ ແຕ່ກະບໍ່ຮູ້ວ່າຈະເປັນຈັ່ງໃດເນາະ ເພາະວ່າເຂົາກະກຳລັງເຈລະຈາກັນຢູ່ວ່າຢາກໃຫ້ເປີດປິດຕົງກັນຫັ້ນນະທຸກຄົນ ແຕ່ກະຕ້ອງລໍດູລໍຊົມກັນຕໍ່ໄປເນາະ. ແລະ ສ່ວນຄົນຂະເໝນເນາະ ປະຊາຊົນຄົນຂະເໝນເນາະ ທີ່ອາໄສຢູ່ໄທເນາະ ບາງຄົນກະອາດຈະປາກດີເນາະ ບາງຄົນທີ່ອອນເຫັນນະ ໃນຊ່ອງພີ່ວິຖີສອງຝັ່ງໂຂງ ກະຄືພີ່ເທບໂຢຫັ້ນແຫຼະ ທີ່ເພິ່ນເອົາລົງເນາະ ອອນເຫັນແລ້ວວ່າ ອຸ້ຍ ຂ້ອຍບໍ່ໄດ້ມາຢູ່ ເພິ່ນເວົ້ານະ ເພິ່ນເວົ້າດີນະທຸກຄົນ ປາກດີປາກເກັ່ງເນາະ. ຂ້ອຍບໍ່ໄດ້ມາຢູ່ໄທຟຣີໆເດ້ ຂ້ອຍຢູ່ ຂ້ອຍກໍຢູ່ຫ້ອງເຊົ່າ ຂ້ອຍຢູ່ ຂ້ອຍກໍຊື້ເຂົ້າກິນ ຂ້ອຍອັນນັ້ນວີຊາອີ່ຫຍັງຕະຫຼອດເລີຍ ຂ້ອຍບໍ່ໄດ້ແບບຢູ່ຟຣີໆໃດ ອີ່ຫຍັງປະມານນີ້. ແລ້ວບາງຄົນກໍບອກວ່າ ໂອ້ຍ ຂ້ອຍໄດ້ມາສ້າງຕຶກສ້າງອີ່ຫຍັງໃນປະເທດໄທ ຈັ່ງຈະເລີນຂະໜາດນີ້. ຢ່າສູ່ເວົ້າເທາະ ຄັນເຂົາບໍ່ຈ້າງເຈົ້າກໍບໍ່ໄດ້ມາເດ້ຈ້າເນາະ. ເຂົາມີເງິນຊາວຢ່າງ ເຂົາຢາກຈ້າງໃຜກໍໄດ້ ຢ່າສູ່ໄປຄິດຈັ່ງຊັ້ນເນາະ. ເຮົາມາຫາກິນຢູ່ຖິ່ນເພິ່ນເນາະ ເຮົາກໍຕ້ອງສະຫງົບສະຫງ່ຽມຈຽມໂຕບ້າງເນາະ ບໍ່ແມ່ນຊິວ່າ ເອີຍ ຂ້ອຍເຮັດຈັ່ງຊັ້ນກໍໄດ້ໃດ໋ ອີ່ຫຍັງປະມານນີ້ ມັນບໍ່ແມ່ນເນາະ. ເຂົາອະເປັນນາຍຈ້າງຂອງເຮົາເນາະ ເຂົາຢາກຈ້າງ ຫຼືບໍ່ຢາກຈ້າງ ກໍແລ້ວແຕ່ເຂົາ ແລະເຮົາກໍບໍ່ແມ່ນຊິວ່າຊິໄປເວົ້າວ່າ ເອີຍ ຕຶກສູງໆອີ່ຫຍັງຢູ່ໃນໄທນີ້ ເຮົາ ຄົນກຳປູເຈຍ ຄົນຂະເໝນໄດ້ເປັນຄົນສ້າງ ຈັ່ງຈະເລີນຂະໜາດນີ້. ເອົ້າ ກໍເຂົາຈ້າງເຈົ້າເນາະ ເຂົາມີເງິນຈ້າງເຈົ້າ ຄັນເຂົາບໍ່ຈ້າງເຈົ້າ ເຈົ້າກໍຊິໄດ້ມາເຮັດບໍ່ຈ້າເນາະ. ບໍ່ແມ່ນຊິວ່າເຈົ້າແຄ່ຝີມືເຈົ້າຢ່າງດຽວເນາະ ບໍ່ວ່າຈະເປັນວິສະວະກອນ ຫຼືຫຼາຍໆໜ່ວຍງານທີ່ເຂົ້າໄປສ້າງຕຶກ ເພື່ອຊິໄດ້ຕຶກຕຶກໜຶ່ງ ເຫັນບໍ່ ທີ່ວ່າຄືແຜ່ນດິນໄຫວບາງຢ່າງນີ້ເນາະ ທາງພະມ້າ ແລ້ວມັນແບບມາຢູ່ທາງໄທ ແບບວ່າເຮັດອັນນີ້ຫັ້ນແຫຼະ ເພື່ອເຂົາຊິໄດ້ຕາມມາດຕະຖານ. ບໍ່ແມ່ນຊິວ່າເຈົ້າເຮັດແຄ່ປົກປູນຊື່ໆຊິໄດ້ ມັນບໍ່ແມ່ນ. ຕ້ອງໃຊ້ຄົນທີ່ຮຽນຮູ້ ມີຄວາມຮູ້ເກັ່ງມາກໆເນາະ ເຂົາຊິອອກແບບໄດ້ ແລ້ວກໍສັ່ງງານເຈົ້າໄດ້ເນາະ. ບໍ່ແມ່ນຊິເຈົ້າເວົ້າ ເຈົ້າມາສ້າງປູນສ້າງອີ່ຫຍັງສ່ຳນີ້ ເຈົ້າຄິດວ່າເຈົ້າມາສ້າງຕຶກມະໂຫລານຢູ່ທາງໄທ ແລະໄທຈະເລີນ ມັນບໍ່ແມ່ນ. ເຈົ້າຕ້ອງຄິດໃໝ່. ແລ້ວຄົນທີ່ມາຢູ່ໄທຄືກັນເນາະ ໃຫ້ສະຫງົບສະຫງ່ຽມຈຽມໂຕຊະບ້າງ ເພາະອະນາຄົດຂ້າງໜ້ານີ້ເຈົ້າຈະຢູ່ຍາກໄປແລ້ວ. ແຄ່ນັ້ນແຫຼະເນາະທຸກຄົນ ແຄ່ນັ້ນແຫຼະ ເຈົ້າຈະຢູ່ຍາກໄປແລ້ວ. ແລະລ່າສຸດນະ ເໝືອນອອນເຫັນຂ່າວນະ ເໝືອນອອນເຫັນຂ່າວວ່າກຳປູເຈຍລົດວີຊານັກທ່ອງທ່ຽວໄທໃຫ້ນຳພັກໃນກຳປູເຈຍໄດ້ແຄ່ 7 ວັນ ຈາກເດີມນຳພັກໄດ້ 60 ວັນ. ໄທໂຕ້ກັບທັນຄວັນ ລົດວີຊານັກທ່ອງທ່ຽວກຳປູເຈຍຈາກນຳພັກໄດ້ 60 ວັນ ເຫຼືອ 7 ວັນເຊັ່ນກັນ. ຕາຕໍ່ຕາ ຟັນຕໍ່ຟັນ ເປະໆຈ້າ ເປັນຈັ່ງໃດລະເນາະ. ແລ້ວກະຄົນໜຶ່ງເນາະ ເພິ່ນກະບາງບອກວ່າ ມາຄອມເມັນເນາະ ອັນນີ້ຄືຄອມເມັນເພິ່ນ ເພິ່ນບອກວ່າ ຖ້າເທີເປະ ສັນກໍເປະຈ້າ. ເອີ ໂອ້ຍ ມັກຄອມເມັນນີ້ເດ້ ປະມານນັ້ນຈິງໆ. ຕະກະຂະເໝນນີ້ປ່ວຍມາກເລີຍນະ ປົກກະຕິປະເທດທີ່ເຂົາທະເລາະກັນ ເຂົາຕ້ອງໄມ່ເພິ່ງພາອະໄລກັນ ແຕ່ນີ້ຊວນໄທທະເລາະ ໃນຂະນະທີ່ປະເທດຕົວເອງຕ້ອງເພິ່ງພາໄທເກືອບທັງໝົດ. ເອີ ງົງມາກ ຫວຽດນາມຍັງງົງ ກໍເຄີຍເພິ່ງກັນນີ້ແຫຼະ ນີ້ແຄ່ປິດດ່ານວັນດຽວ ຮ້ອງຄວນຄານ ຖ້າປິດສັກເດືອນ ຕັດໄຟຕັດເນັດ ໄມ່ອົດຕາຍກັນໝົດເລາະນັ້ນ. ເອີ ກໍວ່າຢູ່ເນາະ ຖ້າໄທເຂົາປິດເນັດ ປິດໄຟອະ ຊິເປັນຈັ່ງໃດ? ບາງຄົນກໍ ໂອ້ຍ ປິດໄຟ ຂ້ອຍກໍໄຕ້ຕະກຽງ ແຕ່ບອກນະ ມັນບໍ່ແມ່ນ ປິດໄຟຄືເຈົ້າບໍ່ສາມາດທີ່ຈະໃຊ້ໄຟໄດ້ເນາະ ເຈົ້າຊິ ຄື ເຂົ້າໃຈບໍ່ວ່າໄທອະສາມາດສັ່ງການໄດ້ເນາະ ສັ່ງການໃຫ້ລາວອະບໍ່ຈ່າຍໄຟໃຫ້ກຳປູເຈຍໄດ້ ເພາະວ່າໄທອະມີຫຸ້ນສ່ວນເນາະ ມີຫຸ້ນສ່ວນຫຼາຍເນາະ ບາງຄັ້ງເວົ້າງ່າຍຄືອາດຈະແທບຈະວ່າເປັນເຈົ້າຂອງວ່າແບບຫຸ້ນສ່ວນຫຼາຍອະ ເປີເຊັນຫຼາຍໃນການໄຟຟ້າທາງລາວເນາະ ເພາະວ່າເພິ່ນສາມາດສັ່ງໂທກິ້ງດຽວໄດ້ ບໍ່ໃຫ້ລາວຈ່າຍໃຫ້ຫຍັງປະມານນີ້ ລາວກໍຕ້ອງອັນນັ້ນຢູ່ແລ້ວເນາະ ກໍຕ້ອງຍອມຮັບອັນນັ້ນຢູ່ແລ້ວຫັ້ນລະທຸກຄົນ. ສິ່ງທີ່ເຮັດໃຫ້ຈະຢູ່ຍາກຕໍ່ໄປນະ ເພາະວ່າຫຍັງ? ຄົນໃນປະເທດຕົວເອງ ແລ້ວກໍຄົນຜູ້ໃຫຍ່ເນາະຂອງເພິ່ນທີ່ຍັງຕົກລົງປົງໃຈກັນບໍ່ໄດ້ ແລະຕອນນີ້ນະ ບໍ່ວ່າທາງແຕ່ງຊຸດບໍ່ຄືເພິ່ນເນາະ ຄືອອນເວົ້າຫັ້ນແຫຼະເນາະ ທາງແບບວ່າແຕ່ງຊຸດທະຫານແບບສົ້ນສູງຫັ້ນເດ້ ເຫັນບໍ່ ພີ່ໆ FC ເນາະ ອາດຈະເຫັນແຫຼະມັ້ງ ພີ່ໆ FC ອອນເຫັນແລ້ວອອນຫົວ ບາງຄົນກໍວ່ານາຕາຊາ ອອນວ່າທຽບນາຕາຊາບໍ່ໄດ້ນະ ເບິ່ງຕິລະ ຫຸ່ນກໍບໍ່ໄດ້ ນາຕາຊາເຊັກຊີ ຫຸ່ນດີ ມີຄວາມເກັ່ງງາມສະຫງ່າຈັ່ງໃດ ອັນນີ້ເພິ່ນຈັກອີ່ຫຍັງ. ແລ້ວກໍມີໝໍລຳຄົນໜຶ່ງເນາະ ສາວດອກເໝືອຍມາເວົ້າເນາະ ເຈົ້າແຕ່ງຈັ່ງໃດຂ້ອຍກໍແຕ່ງໄດ້ຄືກັນ ທັງທີ່ເຈົ້າອະເອົາຫັ້ນເອົານີ້ຂ້ອຍໄປ ຂ້ອຍບໍ່ເຫັນຊິໄດ້ວ່າອີ່ຫຍັງ ແຄ່ແຕ່ງໂຕລອກລຽນແບບກໍຄິດວ່າຊິຟ້ອງຂ້ອຍແລ້ວ ເພິ່ນເລົ່າເລີຍເວົ້າເນາະ. ອອນເຫັນເພິ່ນແລ້ວ ໂອ້ຍ ອອນມັກອີ່ຫຼີທຸກຄົນຄ່ະ ທຸກຄົນອາດຈະໄດ້ເບິ່ງແຫຼະມັ້ງ ພີ່ໆ FC ເນາະ ອອນກໍຍັງໄດ້ເບິ່ງ ອອນເບິ່ງແລ້ວອອນກໍຫົວແນວເວົ້າຖືກໃຈຂະໜາດ ເອື້ອຍດອກເໝືອຍເພິ່ນເນາະ ສາວໝໍລຳ ເພິ່ນກໍໃສ່ຊຸດທະຫານລຳ ເພິ່ນວ່າ ເຫັນແລ້ວກໍມ່ວນໆເນາະ ເຫັນແລ້ວກໍຕະຫຼົກດີຫັ້ນນະ. ແຕ່ກໍບໍ່ແປກເດ້ທຸກຄົນ ທັງທີ່ເພິ່ນນະແຄມທຸກສິ່ງທຸກຢ່າງເນາະ ບັດເຮົາແບບ ແຄ່ມາແຕ່ງໂຕຊື່ໆ ນິດໆໜ້ອຍໆ ທຳເປັນເດືອດ. ລອງຄົນຂ້ານມາທີ່ເພິ່ນຫັ້ນເດ້ ສາລະພັດສາລະເພ ບໍ່ຈັກເຂັ້ມຫັ້ນເຂັ້ມນີ້ ເຂັ້ມສາລະພັດເນາະ ເຂົາກໍບໍ່ໄດ້ເຫັນຊິວ່າອີ່ຫຍັງ. ມາທີ່ນິດໆໜ້ອຍໆນີ້ບໍ່ໄດ້. ງົງຈິງໆເລີຍ. ພີ່ໆ FC ມີຄວາມຄິດເຫັນຈັ່ງໃດກັນແດ່ເນາະ ເລື່ອງນີ້ກໍຢ່າລືມຄອມເມັນມາພູດຄຸຍກັນເດີ. ສຳລັບຄລິບນີ້ເນາະ ແອດມິນກໍຕ້ອງຂໍຕົວລາໄປພຽງເທົ່ານີ້ແລ້ວຈ້າ. ຂໍຂອບຄຸນພີ່ໆ FC ທຸກໆທ່ານທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້ເດີຈ້າ. ພົບກັນໃໝ່ EP ໜ້າຄ່ະ. ສະຫວັດດີຄ່ະ.